ཨི་བོ་ཨ་ཀ་ཤ་ཝ་ནི་ལེ་ཨིན། ཀ་ས་ཏ་ཉེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་ས་ན་ཛད། G20ཚོགས་ཆེན་ཨེ་ཐེངས་18པ་རྒྱལ་ས་ནིའུ་ལྡི་ལི་བྷ་རད་མན་ཌ་པ་མི་ཀ་དྲང་པོ་དང་ཉམ་པོ་མཇུག་བསྡུ་བ་ཛད་དེ་ནོག། རྒྱ་གར་རིས་བྲ་ཟིལ་ལ་G20ཁྲིད་པའི་ལས་ཁག་ཨ་སྟད་ད་ཛད་དེ་ནོག། མཇུག་བསྡུའི་མཛད་སྒོའི་ནང་ང་སྲིད་བློན་ན་རེན་དྲ་མོ་དིས་བྲ་ཟིལ་ལི་སྲིད་འཛིན་ལུའིས་ཨི་ན་སིའོ་ལུ་ལ་ཌི་སིལ་ཝ་ཚིར་ནང་བཞིན་G20ཁྲིད་པའི་མཚོན་རྟགས་ཐོ་ཨ་སྟད་ད་ཛད་དེ་ནོག། मैं ब्राजील के राष्ट्रपति और मेरे मित्र लूला डी सिल्वा को हार्दिक शुभकामनाएं देता हूं और मैं उनको प्रेसिडेंसी का गेवल सौंपता हूं। སྐུ་ཞབས་ན་རེན་དྲ་མོ་དིས་ཡིད་ཆེས་མངོན་བཅུག་ག་ཛད་དེ་ཞིག་བྲ་ཟིལ་ལི་དབུ་ཁྲིད་དི་ནང་ང་G20ཡོངས་གྲགས་སི་དམིགས་གཞི་གུན་སྒྲུབ་ཅེས་སི་ནང་ང་དྲང་པོ་ལུས་ཤེས་སི་རེ་བ་མངོན་བཅུག་ག་ཛད་དེ་ནོག། སྲིད་བློན་ནིས་ཚོགས་ཆེན་མཇུག་བསྡུ་བ་ཀ་ནེ་ཁྱབ་བསྒྲགས་སང་ཛད་དེ་ནོག། मैं G20 summit के समापन की घोषणा करता हूं। One Earth, One Family, One Future का रोडमैप सुखद हो। स्वस्ति अस्तु विश्वस्य, यानी संपूर्ण विश्व में आशा और शांति का संचार हो। 140 करोड़ भारतीयों की इसी मंगल कामना के साथ आप सभी का बहुत बहुत धन्यवाद। སྐུ་ཞབས་མོ་དིས་G20ཚོགས་ཆེན་18པའི་ནང་ང་ཐག་གཅོད་སལ་ཁན་དོན་རྩ་གུན་ནི་ཀ་བསྐྱར་ཞིབ་མཛད་ཅེས་སི་ཕི་ཡ་ནོ་བེམ་བར་རི་ཟླའི་མཇུག་ག་G20ཐུས་སྡེ་ཡུལ་གུན་ནི་འོར་ཆོལ་ཚོགས་པ་གྲ་སྒྲིག་མཛད་ཅེས་སི་སྤ་སྤེ་མཛད། इन दो दिनों में आप सभी ने अनेक बातें यहाँ रखी हैं, सुझाव दिए हैं, बहुत सारे प्रस्ताव रखे हैं। हमारी ये जिम्मेदारी है कि जो सुझाव आए हैं, उनको भी एक बार फिर देखा जाए कि उनकी प्रगति में गति कैसे लाई जा सकती है। मेरा प्रस्ताव है कि हम नवंबर के अंत में G20 का एक वर्चुअल सेशन और रखें। इस समिट के दौरान तय विषयों की समीक्षा कर सकते हैं। मैं उम्मीद करता हूं कि आप सब इससे जुड़ेंगे। G20ཁྲིད་པའི་ལས་ཁག་གི་མཚོན་རྟགས་ས་ཁས་ལེན་མཛད་དེ་སྟིང་ནེ་བྲ་ཟིལ་ལི་སྲིད་འཛིན་ནིས་མདང་དེ་རིང་ངི་འཇིག་རྟེན་ནི་ནང་ང་རྒྱུ་ནོར་དཔལ་འབྱོར་བོའི་ཀ་སྣང་ང་སྐྱར་ཏེ་བཏང་ཨིན་ནོག། ཨིན་ཀྱང་འཛམ་བུ་གླིང་ངི་ཡུལ་ཁག་མང་པོ་ཞིག་གི་ནང་ང་དག་སང་ལྟོགས་རི་སྐོམ་རི་ཡོད་དེ་ནོག་མོལ་ཏོག། ཁོང་ངིས་ཡོང་སྒོ་ཁམས་བདེ་གཟིགས་རྟོག་ཡོན་ཏན་བཟའ་བཏུང་དང་ཕོ་མོའི་ནང་ང་དབྱེ་བ་ཅོ་ཅེས་ཙོགས་སི་ཡ་ཕེས་ཆེན་ཡོད་ཁན་དོན་རྩ་གུན་ནི་སེལ་ཐབས་སི་ཐོག་ག་ལས་ཚིར་ཧྲུལ་ཅེས་སི་དགོས་འདུན་ཡོད་ཁན་བོའི་ཀ་ཤུགས་རྒྱབ་པ་མཛད་དེ་ནོག། ཨི་བོ་སང་སྔོན་ལ་སྲིད་བློན་ན་རེན་དྲ་མོ་དིས་རྒྱལ་ས་ནིའུ་ལྡི་ལི་ནང་ང་One Future་ཡང་ན་ཕྱི་མཇུག་ཅིག་གི་སྒོ་རྒྱན་ནི་ཀ་G20ཚོགས་ཆེན་ནི་མཇུག་བསྡུ་དང་ཞག་གཉིས་པའི་ཞག་ག་ཚོགས་ཐེངས་གསུམ་པའི་ཚོགས་གཙོ་མཛད་དེ་ནོག། རྒྱ་གར་རི་G20ཁྲིད་པའི་ཕི་ཡ་དམིགས་བསལ་ལི་འཐུས་མི་ཧར་ཤ་ཝར་དན་ཤྲིང་ག་ལེ་ཤད་ད་མཛད་ཁན་ནང་བཞིན་ཚོགས་ཆེན་ནི་རིང་ལ་G20ནང་ང་ཨ་ཧྥི་རི་ཀན་ཡུ་ནི་ཡན་ཐུས་ཤེས་དང་ནིའུ་ལྡི་ལི་ཌི་ཀི་ལེ་རེ་ཤན་ལ་ཚང་མས་ཁས་ལེན་མཛད་ཅེས་པོ་རྒྱ་གར་རི་ཕི་ཡ་ལས་ཚིར་དྲང་པོ་ཞིག་ཨིན་ནོག་མོལ་ལ་མཛད། ལ་དྭགས་མེ་ར་ཐོན་2023མི་དེ་རིང་ངི་ཞག་བཞི་པ་དང་སྟིང་མཇུག་གི་ཞག་ག་ཧཱཕ་མེ་ར་ཐོན་དང་ཕུལ་མེ་ར་ཐོན་གྲ་སྒྲིག་མཛད་དེ་ནོག། ཨིན་ན་ཟླའི་ཚེས་7ནེ་ཕར་ལ་འགོ་འཛུགས་ཆ་ཁན་ལ་དྭགས་མེ་ར་ཐོན་2023མི་ནང་ང་ད་ལོ་ཡུལ་ཕི་ལོག་གི་ཡུལ་ཐེ་ཏེ་ལ་དྭགས་སི་ཡུལ་ཁག་སོ་སོ་ནེ་མི་མདའ་6000གི་ཟམ་མི་ས་བང་རྒྱུག་གི་ཁག་སོ་སོའི་ནང་ང་ཐུགས་ཁག་ལེན་ན་མཛད་དེ་ནོག། དེ་རིང་ཧཱཕ་མེ་ར་ཐོན་ནི་བུ་མོའི་ཁག་གི་ནང་ང་ཨང་དང་པོ་བསྟན་འཛིན་ཆོས་སྒྲོལ། ཝེ་ཊ་རན་ཕི་མེལ་ལི་ཁག་གི་ནང་ང་ཨང་དང་པོ་ཀི་རན་ཅུ་ལ་ནི། བུ་ཚའི་ཁག་གི་ནང་ང་ཧན་སི་རཱཇ་དང་ཝེ་ཊ་རན་མེལ་ལི་ཁག་གི་ནང་ང་ཨང་དང་པོ་ཐོ་མཱས་ཕི་ལིབ་བིང་ཏེ་ནོག། 11.2ཀི་ལོ་མི་ཊར་ཁག་གི་མེ་ར་ཐོན་འགྲན་བསྡུར་རི་ནང་ང་བུ་མོའི་ཁག་གི་ནང་ང་སྐར་མ་ལྡང་ལན་ཛེས་ཨང་དང་པོ། ཝེ་ཊ་རན་ཕི་མེལ་ལི་ནང་ང་ཇོ་ཏི་ནེ་ནི་ཨང་དང་པོ། བུ་ཚའི་ཁག་གི་ནང་ང་ཕུན་ཚོགས་རྣམ་རྒྱལ་དང་ཝེ་ཊ་རན་བུ་ཚའི་ཁག་གི་ནང་ང་ཀརྨ་བུ་ཊི་ཡ་ཨང་དང་པོ་བིང་ཏེ་ནོག། ཨིན་ན་ཙོགས་ལ་མེ་ར་ཐོན་ནི་ནང་ང་བུ་མོའི་ཁག་གི་ནང་ང་འཇིགས་མེད་སྒྲོལ་མ་ཨང་དང་པོ་བིང་ཏེ་ནོག། ཡང་ཝེ་ཊ་རན་བུ་མོའི་ནང་ང་རི་ཏཱ་པཊ་ཀར་ཨང་དང་པོ་བིང་ཏེ་ནོག། བུ་ཚའི་ཁག་གི་ནང་ང་ངག་དབང་ཚེ་རིང་ཨང་དང་པོ་དང་ཝེ་ཊ་རན་མེལ་ལི་ཁག་གི་ནང་ང་ཤི་བ་ནནྡ་དང་ཝལ་ཨང་དང་པོ་བིང་ཏེ་ནོག། གླེ་རྫོང་ངི་འཛིན་གྲྭ་12པའི་པ་རའི་ཝེཊ་རེལ་ཏོས་པ་གུན་ནི་ཕི་ཡ་བའི་ཨེ་ནུ་ཝལ་སེ་ཤོན་ནི་རྒྱུགས་ཨིན་ན་ཟླའི་ཚེས་13མི་ཞག་ག་བཏང་ཅེས་ཨིན་ནོག། ཡང་ཚེས་14ཞག་ག་འཛིན་གྲྭ་10པའི་བའི་ཨེ་ནུ་ཝལ་སེ་ཤོན་ནི་རྒྱུགས་གུན་ལེན་ཅེས་ཨིན་ནོག་ཞུ་རུག། སབ་ཨོ་ཕིས་གླེ་ཨེ་སིས་ཊེནཊ་སེ་ཀེ་ཊ་རི་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ནང་བཞིན་རྒྱུགས་གུན་ཉིན་གུང་ཆུ་ཚོད་12སི་ཀ་འགོ་འཛུགས་ཆ་ཅེས་ཨིན་ནོག། ལ་དྭགས་རང་སྐྱོང་ཚོགས་པ་ དང་ལ་དྭགས་དབུ་བཞུགས་མངའ་སྡེའི་ཕྱོགས་ནེ་ཨ་ཤོ་ཀ་མི་ཤུན་དང་ཟུང་འབྲེལ་ལ་ཨི་ན་ལེ་ཚེས་18་ནེ་22་ཚུགས་པ་ལེ་SNM་སྨན་ཁང་དང་སེབ་ཊེམ་བར་རི་ཚེས་23་དང་24་ཞག་གུན་ལ་ཉོ་མེ་ལྡན་ནི་ཁམས་བདེ་གཙོ་གནས་སི་ཀ་All India Institute of Medical Sciences AIIMS་སི་སུ་པར་སྤེ་ཤ་ལིསྚ་ཌོག་ཊར་གུན་ནི་རོགས་དང་ཉམ་པོ་ནད་པ་གུན་ནི་ཕི་ཡ་སི་ཀྲི་ནིང་མཛད་ཅེས་ཨིན་ནོག། ཨ་ཀཱཤ་ཝཱ་ཎི་ལེ་ནེ་ད་གནས་ཚུལ་ཐོན།